ଦିନେ ଜନମ ପାଚଲାଲେତି। ଏ ମା, ଏ ମା। ନମସ୍କାର। କିଏ ପରେ ଲେତି ବିକି ଆନିଥିଲା ଯେ ହେଟା ଦେଖଲା ଯେ କାନ୍ଦି କାନ୍ଦି ଘରକେ ଆଉଛେ। ଏ ବା ଗୁଟେ ବି ନାଇଁ ଦେଲା। ଲାଜ ସରମ ଲାଗୁଛେ, ମୁଇଁ ଲେତିର କଥା କହୁଛେ କେଁ? କାସେ ବଏଲ? ସୁନ୍ଦରୀ, ଲେତି ଅର୍ଥ ଯେ ଆମ୍। ଆମ୍ ତ। ଲେତି ଅର୍ଥ ଯେ ଆମ୍। ହଁ। ଆମ୍ ଯଦି ପାଚିଥିଲେ ଗଛେ କେନ୍ତା ସୁନ୍ଦର ଦିଶୁସି। ଦିଶସି। ହେନ୍ତା ଆମ୍ ଲେତି ଭଲା ହେ ଲେତିକେ ଦେଖିଛ ବୁଲଛେ ମୁଇଁ। ଏ ହେ, ମାମୁ। ମତେ ଟିକେ ଦେଖେଇ ଦବୁ ତ, ମୁଇଁ ଯିମି ଲେତି ଚାଟମି ଟିକେ। ଯା ତ ପିଲା ସାଙ୍ଗେ ଯା, ତୋର ଯା, ଯା। ମା ଗୋ, ପିଲା ସାଙ୍ଗେ। ଦୂତୀ ଗୋ। ଉଆ, ଉଆ, ଏ। ଆଜି ତାକୁ ତାକୁ ଦେଲି ଦେଖି ଗୋ ଦୂତୀ। ସୁନ୍ଦରୀ ଲେତି ଗୋ ଧନ ମଗର ପଚଲା ଲେତି ଗୋ ଦୂତୀ ଦେଇଛେ ଦେଖି। ମୋର ରଜା ଗୋ। ଯମୁନା ଘାଟ ଥିଲା ହଳଦୀ ମାଖି। ଦୂତୀ ଗୋ, ଯମୁନା ଘାଟ ଥିଲା ହଳଦୀ ମାଖି ଗୋ ଦୂତୀ। ନେଗେ ବାର୍ତ୍ତା କି ଗୋ ଧନ ମଗର ଦେଇଛ ଦେଖି ଗୋ ଦୂତୀ ସୁନ୍ଦରୀ ଲେତି। ହେ କି ସଜନୀ? ବାପା। ମୁଇଁ କାଣା ଦେଖିନି ଜାନଛ? କାଣା? ଆଗୋ ଗୁରି ମୁହେଁ ମାଖେ ପାଉଡର ଗୋ, ଶାଢ଼ୀ ପିନ୍ଧେ ଲହର ଝପର ରେ, ଶାଢ଼ୀ ପିନ୍ଧେ ଲହର ଝପର। ଏ ମାଇ, ଗାଲ ଚିପଲେ ଗୁରସ୍ ବାହାରବା ଗୋ ମା। ଇ ମୁଁ, ମାମୁ, ମାମୁ। ସଖା, ଗୁରି ମୁହଁକେ ଫେନ୍ ପାଉଡର ମାଖିଥନ୍, ଆର୍ ଶାଢ଼ୀ ପିନ୍ଧଥ ଯେ ଲହର ଝପର ହେଇଯାଉଥାଏ ଜାନଛ? ଆର୍ ଗୁଟେ କଥା। କାଣା? ଆଗୋ ପାଦେ ମାଖିଥିଲା ଅଲତା ଗୋ, କାଣା କହେମି ଏନ୍ତା ଦିଶୁଥା ରେ, କାଣା କହେମି ଏନ୍ତା ଦିଶୁଥା। ଏ ବା କେନ୍ତା ଦିଶୁଥା? କଲା ଦିଶୁଥା ଗୋ। କଲା ଦିଶୁଥା। ଆର୍ ମୁଇଁ ଯେନ୍ ଦେଖନି, ହଲଦିଆ ଟଟର ଦିଶୁଥା। ଇ କାଲ ମୁହାଁର ପୁଅର କଥା ଶୁନ ଗୋ, ଦେଖ ଗୋ, ଦେଖ ୟୁଟ୍ୟୁବ ଆଜ୍ଞା ମାନେ। ନାଇଁ ଗୋ, ସେ ଶାଢ଼ୀ ଧଡ଼ି କଲା ଦିଶୁଥା, ବାକି ଗୁର୍ ତାକର ଲାଲ ଦିଶୁଥା। ଓ, ତୁଇ ଶାଢ଼ୀ ଧଡ଼ିକେ ଦେଖିଛୁ? ମୁଇଁ ହେନ୍ତା ନିହା କନି। ଦେଖୁଛୁ ଆଉ ତୋର ଭେନେ କେ। ଦୂତୀ ଗୋ, ଆଗୋ ଗୁରି ମୁହେଁ ମାଖା ପାଉଡର, ଶାଢ଼ୀ ପିନ୍ଧେ ଲହର ଝପର ଗୋ, ଶାଢ଼ୀ ପିନ୍ଧେ ଲହର ଝପର। ପାଦେ ମାଖିଥିଲା ଅଲତା, କାଣା କହେମି ଏନ୍ତା ଦିଶୁଥା ଗୋ, କାଣା କହେମି ଏନ୍ତା ଦିଶୁଥା। ଋଷି ମୁନି ନାଇଁ ପାରନ ଟାକି, ଋଷି ମୁନି ନାଇଁ ପାରନ ଟାକି ଗୋ ଦୂତୀ। ଚାନ୍ଦିନୀ ରାତିରେ ଧନ ମଗର ସୁନ୍ଦରୀ ଲେତି। ହେ କି ସଜନୀ? ହଏ କି ବାପା? ଆର୍ ଗୁଟେ କଥା ନି କହେ, ଲାଜ ଲାଗୁଛେ। କାଣା ଗୋ, କାଣା, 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 କହ ତ। ନାଇଁ, ହେତକି ବେଲକେ ଲାଜ ଲାଗୁଛେ। ନାଇଁ, ନାଇଁ, ମତେ ନାଇଁ କହେବୁ, ମତେ ନାଇଁ ମାଗବୁ, ତୁଇ କାହାକେ ମାଗବୁ, କାହାକେ କହେବୁ ନା ଗୋ ମାମୁ? ମତେ ଲାଜ ଲାଗୁଛେ କେନ୍ତା ଯେ। କାଁ ହେଲା ଯେ ଲାଜୁଛୁ? କହେମି ତ। ମୁଇଁ ପରା ଦେଖୁଛୁ ଗୋ ତୋର ମା। ରହ ତ, ରହ ତ। ଆଏଁ, ଆଏଁ। ଏ ଖରାପ ନି ଭାବ ତ। ନାଇଁ, ନାଇଁ, କିଛି ଖରାପ ନାଇଁ। କହିଦେମି। କହ, କହ। ଆଗୋ ଗାଲେ ଥିଲା ରାଶି ଚିହ୍ନଟା ଗୋ, ଆର୍ ଭାବୁଥିନି ଦାତେ ଚୁ। ହେଟା ବୋଲି ଭାବୁଛେ। ହେନ୍ତା ଭାବୁଥିନି ବୁଝେ। ଦୂତୀ ଗୋ, ଗାଲେ ଥିଲା ରାଶି ଚିହ୍ନଟା ଗୋ, ଆର୍ ଭାବୁଥିନି ଦେତି ଚୁମାଟେ, ଆର୍ ଭାବୁଥିନି ଦେତି ଚୁମାଟେ। ଇ କଥା କହବା ଲାଗି ଭାବୁଥିଲୁ ନି? ଆଗୋ ହାତ ଧରି କହୁଛେଁ ତତେ ଗୋ, ଆନି ଦେଗା ସେ ରାଧିକେ ଗୋ, ଆନି ଦେଗା ସେ ଧନକେ। ଉଗ୍ରସେନ ଘାଟି ହଉଛେ ରାତି, ଉଗ୍ରସେନ ଘାଟି ହଉଛେ ରାତି ଗୋ ଦୂତୀ। ଦେଇଛେ ଦେଖି ଗୋ ଧନ ମଗର ଚାନ୍ଦିନୀ ରାତି। ହେ କି ସଜନୀ? ହଏ କି ବାପା? ସେହି ମୋର ଚନ୍ଦ୍ରବଦନୀ, ସେହି ମୋର ଗେହ୍ଲି ମାଇ, ସେ ମୋର ସୁନ୍ଦରୀ ମାଇକେ ଦେଖିଲା ବେଲେ ମୋର ମନଟା ଠିକ ନାଇଁ ନ। ସେଥି ଲାଗି ଡାକିଛେ ମୋର ମାଇକେ ଆନି ଦେବ ବୋଲି କରି। ଏ ମା, ଇଥି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ହଁ, ହଁ। ଆଗ ଉଲଗିଟେ ହଉଛେ, କିଏ କିଏ ଆଇଛ? ଭଲେ ଥ। ବିହା ହେଲାନ? ନି ହେବାର ତାର, ତମକୁ ହେବେ ପରେ ଏଇଥର। ଏ ମା, ଦେଖୁଛୁ। ଯେ ଆଗ ହେବୁ। ଓ ବା। ହେଥି ଲାଗି ଡାକିଛ? ହଁ। ମୁଇଁ ଯେ କାଁ କଥା କହେବାରେ ପିଲା ବୋଲୁଛେଁ। ଆର୍ କାଁ କଥା କହେମି, ମୋର୍ କାଣା ଆର୍ ଦରକାର? ମତେ ଆର୍ କାଣା ଅଭାବ ଅଛେ କହ? ଖାଲି ହେ ଗୁଟେ ନ ଅଭାବ ଅଛେ ସଜନୀ। ଧନ ଦରବ କିଛି ଅଭାବ ନାଇଁ। ଯେ ନାଇଁ, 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 ଇ ସବୁ କଥା ମତେ ନାଇଁ କହ। ହଁ। ମୁଇଁ ନାଇଁ ଯାଇପାରେ। କେନ୍ତା ଯାଇ ନାଇଁ ପାର? ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେନି ନା। କେବନୁ ଛାଡ଼ି ଦେଲ? 6 ମାସ ହେଲାନ। ଏ ବାପିଲା। ହଁ। ଦୁତିକେ 6 ମାସ ହେଇଗଲାନ, ନାଇଁ ଜାନବାର ଆମେ। ତୁଇ ମୁଇଁ ହେଲେ ସର୍ ପାଇଛେ 6 ମାସ ହେଲାନ ବୋଲିକରି। ହେନ୍ତା ହେଲେ ଆର୍ ମାସେ ଅଛେ, ହେନ୍ତା ହେଲେ ପିଠା ମଡ଼ା ଖୋଇଯିମା। ମୁଇଁ ହାତ ତ କେନ୍ତା କେନ୍ତା ଲାଗ୍ସି କି ନାଇଁ, କାମ ଧନ୍ଦା ଚାଲେ ବି କୁନୁ ଆଜି ଆସନ୍ ଘରକେ ଘର। ଦେଖ ଗୋ, ଏ ଆଉ ଦେଖ ରେ ତୋର ଭେନେ। ଆରେ ଭକୁଆ, ଦୁତିର କାମ କବାର ଛାଡ଼ବାର 6 ମାସ ହେଲାନ। ମୁଇଁ ଯେ ଦୁତିକେ 6 ମାସ ହେଇଗଲାନ କାଁ ହେଲେ ବୋଲଛେ ନାଇଁ। ଦେଖୁଛୁ ଗୋ, ଦେଖୁଛୁ। ଦୁତି ଗୋ, we, we. 6 ମାସ କି ବର୍ଷେ ହଉ ସେ କଥା ଛାଡ଼। ଆଜି ଦିନେ ବାଗୁର ଯ, ଆର୍ କେଭେ ନାଇଁ ଯିବ। ଯାଇଥିବି। ହଁ। ହେଲେ ମାଇ ବୋଲୁଛ, ଆର୍ ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ନାଇଁ ଚଲେ ବୋଲଛ। ଚଲବା କା ନାଇଁ ଚଲେ? ନାଇଁ ଚଲେ ବୋଲଛ। ଆଦେ ପଚର ନାଇଁ ଆମର ଭେଲ ଅଙ୍ଗୁଡ଼ା ଏରିଆ। ଆରେ ବିନ ମେଘା କେ ବର୍ଷି ଯାସି ପାନି ମାର ଦୁତି ନଦୀ, ଆର୍ ଗରିଆର ଉପରେ ବାଜି ଗଲା ଗିନି। କାଇ ଚା ଗିନି? କାଣା ଗିନି? ହେ ଦେଖ। ହେ ରେ, ତମ ନିନି ବଜେଇ ଦେଲା। ଆଜି ଆର୍ ବିନା ମେଘ ଅଛେ କାଁ? ଆଜି ତ ଖରା ମେଘିଆ ଅଛେ, କାଁ କରବ? ଆଗ ବାବୁ, ଓ। ଇଟା ଯାହା ଅଛନ୍ ସମକୁ ଦେଖି ପାରୁଛ? ନାଇଁ, ମୁଇଁ ତ ଦେଖା ନି ପାଇବାର ସଜନୀ, କେତେ ଲୋକ ବଇଛନ୍ ଯେ ଗୋ? କେତେ ଲୋକ? ତଥାପି 80-90 ବଇଛନ୍। ହଏ, ହଏ, କାଲ ମୁହାଁ। ଦୁତି ଗୋ, ଆର୍ ବିନ ମେଘା କେ ବର୍ଷି ଯାସି ପାନି ମାର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ବିନ ମେଘା କେ ବର୍ଷି ଯାସି ପାନି ମାର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ଆର୍ ମୋର୍ କଥା ମାନି ଦୁତି ଯିବ ରାଧାରପୁର, ବା ପିରତି ଅଛେ ବୋଲି ନାଇଁ କରବ ପର। ମୋର୍ କଥା ମାନି ଦୁତି ଯିବ ରାଧାରପୁର, ବା ପିରତି ଅଛେ ବୋଲି ନାଇଁ କରବ ପର। ଝଲ କରୁଛେ, ଝଲ କରୁଛେ ଯମୁନାର ପାନି ମାର ଦୁତି ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି ମାର ଦୁତି ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ସଜନୀ, we, we. ମାଇ ଭଞ୍ଜା ନାଇଁ ଚଲେ ବୋଲଛ? ନାଇଁ, ନାଇଁ, କେଭେ ନାଇଁ ଚଲେ। ନାଇଁ ଚଲେ ବୋଲଛ? ୱେ। ଦେଖ। କହ ତ କେନ୍ତି? ଆରେ ଯୁଗେ ଯୁଗେ ବୀର ପୁରୁଷ ନାଇଁ ଅବତାର, ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୁତି କର ଗୋ ବିଚାର। ହଏ, ହଏ। ଆମେ ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହେଇଛୁ, ମୁଇଁ କେନ୍ତା କରି ଭୁଲି ପାରମି ମନେ କେ କହ? ଭୁଲି, ଭୁଲି ନାଇଁ ହୁଏ। ନାଇଁ ହୁଏ? ହଁ। ଆରେ ତ୍ରେତୟାର ବରଦାୟିନୀ ହନୁମାନ ବୀର, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ଏ ମା ଗୋ। ହେଲେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ମୁଇଁ କାଣା ହେଇଥିଲି? ଆର୍ ସୁବର୍ଣ୍ଣ ସୀତା ଗୋ ଦୁତି ହେଇଥିଲ ମୋର, ଆର୍ ଅଶ୍ୱମେଧ ଯଜ୍ଞ କଲା ଗୋ ହେଇ କନିଆ ବର। ହଇ କି ସ୍ୱାମୀ? ମାଇଲା ରେ ମା। ଦେଖୁଛୁ ରେ, ଆଉ ତୋର ଭେନେଇ କେ କାଁ ସେ ବଲମି? ଆମେ ନାଇଁ ଛୁଁ। ହଏ, ତତେ ଇନକା ଶୁଇଆ ବଇନି। କେନ୍ତା ସେ ସ୍ୱାମୀ ବୋଲଛୁ? ସ୍ୱାମୀ ବଏଲେ, ପିଲାର ସାଙ୍ଗେ ଆମେ ଦୁଇ ଲୋକ ପତି ପତ୍ନୀ ପରେ ନା ଗୋ, ଦଦା। ଦୁତି ଗୋ, ଆର୍ ସୁବର୍ଣ୍ଣ ସୀତା ଗୋ ଦୁତି ହେଇଥିଲ ମୋର ଗୋ, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୁତି ହେଇଥିଲ ମୋର ଗୋ, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ଗୀତ ଲେଖେ, ଗୀତ ଲେଖେ ଭଗବତ ଶନି ମାର ଦୁତି ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ଝଲ କରୁଛେ ଯମୁନା ପାନି ମାର ଦୁତି ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ହଏ କି ସଜନୀ? ହଏ କି ବାପା? ଯୁଗକୁ ଯୁଗ ଏହି ମତେ ପରମାନନ୍ଦ ଏହି ଜଗତେ। ହଁ। ତୁମେ କେନ୍ କଥାକେ ଚିନ୍ତା କରୁଛ, ରାଧାରପୁରକେ ନାଇଁ ଯା ବୋଲିକରି? ହଏ ଗୋ। ତୁମେ ଅଚିନ୍ତା ଯ। ଅଚିନ୍ତା ଯିମି? ହଏ। ହେ ପୂର୍ବର କଥା ପୂର୍ବେ ଗଲା, ଏସୁରର କଥା ସୁର କର। ହଁ। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା ବୋଲଛେ? କାଁ ହେଲା ଯେ? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ହଁ, ହଁ। ହେ ଭଲ କଥାଟେ, ଅଇନ କଥାଟେ, ସୁନ୍ଦର କଥାଟେ କହତ ଯେ, ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା। ଅଇନ ଅଇନ କଥା, ଡୋଲ ଡୋଲ କଥା କହୁଛେ ବୋଲତେ, ବନ୍ଧ ଘାଟେ, ନଦ ଘାଟେ କହୁଛନ୍ତି, ଦାମୋଦର ବଂଶୀଧର, ଦାମୋଦର ପ୍ରଭୁ ମତେ କୃପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କଲ। ଦୁତି ଗୋ। ମାମୁ, ଆ ସୁନି, ଆ ଇଆଡ଼େ କେନ୍ ଆଡ଼େ ଗଲୁ? ମୁଇଁ ସରି ଗଲୁ କାଁ ବୋଲଥିନି। ଇଆଡ଼େ ଅଛେ। ବାରିଆଡ଼େ। ଯେ ପିଲା ଯେନ୍ କହୁଛନ୍ ତୋତେ ବିଶ୍ୱାସ ଲାଗୁଛେ ତ? ମତେ ଟିକେ ଟିକେ ଲାଗଲା ନ। ମତେ ବି ହେନ୍ତା ଲାଗୁଛେ ମାମୁ। ହଁ, ହଏ। ହେଲେ ସତ୍ କଥାଟା ସୁର୍ ପାଇଲେ ଯେ ବିଶ୍ୱାସ କର୍ମା। ସତ୍ଟା କହ। ଆର୍ ତୁଇ ପଦେ ଶୁନିକରି ବିଶ୍ୱାସ କରିଦେମି ବୋଲୁଛୁ। ହଁ, ହଁ, ହଁ। ନାଇଁ ହେଇପାରେ। ପଦରେ କରସି। ଛି, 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 ଛି। ଯେ ମାମୁ ଗୋ, ପିଲା ଏଦେ କହିଦେବେ ଗୁଟ ଗୁଟ କରି, ଖିନ ଖିନ କରି, ଏଁ? ଦୁତି ଗୋ। ଉଏ, ଉଏ। ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ରାଇ। କୃଷ୍ଣଙ୍କର ନାମ ଥିଲା ଇଏ ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ଆଚ୍ଛା, ଆଚ୍ଛା, ଆଚ୍ଛା। ରାଇ ବୋଇଲେ, ପ୍ରଭୁ, ମତେ ଗୁଟେ କଥାଟେ ଲୁକାଇଛ ବୋଇଲେ। କାଣା? ଇ ମାଝି ମନୁଷ ଭିତରେ କେନ୍ କଥା କିଏ ଲୁକାସି? କେବେ କେବେ ନାଇଁ ଲୁକା। ଆକତ ଚର୍ଚ୍ଚ ହଇରାମ କହିନୁ, ଆକ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ହଁ, ବାବା। ଆଗ ରାଇ କହିଲା, ହେ ଚୂଳା ପିରତି, ଏ ମା। କେଉଁ ପ୍ରକାର ନ କହିଲା ଶ୍ରୀପତି ଯେ, ଆହା ମୁଁ କହିଲି ଶୁଣ ସଖୀ। କାଁ ବୋଇଲ ତୁମେ? ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ ଚୂଳା ପ୍ରୀତି ନୁହେଁ। କେବେ କେବେ ନାଇଁ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ ଦୁତି ଚୂଳା ପ୍ରୀତି ନୁହେଁ। ଦୁତି କା ଗୋ ସଜନୀ ରେ ମୋର ପୁଟକି ଗୋ ଅନ୍ୟ ମାନେ ଥାଏ ଚୂଳା ପ୍ରୀତି। ଦୁତି କା ଗୋ ସଜନୀ ରେ ଅନ୍ୟ ମାନେ ଥାଏ ଚୂଳା ପ୍ରୀତି। ଦୁତି। ଉଏ, ଉଏ। ରାଇ ବୋଇଲେ, ପ୍ରଭୁ, ମତେ ଏନ୍ତା ଗୁଟେ କଥାଟେ ଲୁକେଇଛ ବୋଇଲେ। ଆଚ୍ଛା, ତୁମେ କାଁ ବୋଇଲ? ମୁଇଁ ବୋଇନି ଚୂଳା ପ୍ରୀତି କଥା, ହଁ। ଯେନ୍ ତମେ କହୁଛ, ହଁ। ଇଟା ସ୍ୱାମୀ ସ୍ତ୍ରୀ ମଧ୍ୟରେ ଚୂଳା ପ୍ରୀତି ନି ହୁଏ। ନାଇଁ ହୁଏ। ଯଦି ସ୍ୱାମୀ ସ୍ତ୍ରୀ ମଧ୍ୟରେ, ହଁ। ସ୍ୱାମୀ ଏବଂ ସ୍ତ୍ରୀ ଥିସନ୍, ହଁ। ତାଙ୍କଟା ଖୁଲମ ଖୁଲା ପ୍ରୀତି ହେସି। ସତ୍ କଥା। ଅଡ଼ପଟିଆ ମାନ୍ୟ ହେଲେ ଚୂଳା ପ୍ରୀତି କରସନ୍। ଅଡ଼ପଟିଆ ବୋଇଲେ? ବୋଇଲେ ନିହେଲା ମାନ୍ୟ ଜଣେକେ କରୁଥିବ। ନିହେଲା ମାନ୍ୟ ବୋଇଲେ କାଣା ଗୋ ସେଟା ଫେର୍? କାକେ ବଡ଼ମା ବୋଲୁଥିବ, କାକେ ସୁରମା ବୋଲୁଥିବ, କାକେ ଦେଢ଼ ସାସ୍ ବୋଲୁଥିବ, କାକେ ଆଇ ସାସ୍ ବୋଲୁଥିବ, କାକେ ନନା ସାସ୍ ବୋଲୁଥିବ, କାକେ ମାଇ ବୋଲୁଥିବ। ଏ ମା ଦେଖ। ଦୂରତା ମାନ୍ୟ, ମାନେ ଦୂରତା ମାନ୍ୟ। ଇଟା ହଉଛେ ଦୂରତା ମାନ୍ୟ। ଯେନ୍ତା ଲାଗେଲେ ସେ ଅମକା ବଲସି ବୋ ବଲସନ୍ ଯେନ୍। ତ ହେନ୍ତା ମାନ୍ୟ କରୁଥିବା ଜଣେକେ ଯଦି ପ୍ରେମ କଲ, ଛି ଛି ଥୁ ଥୁ କରବେ ଲୋ। କରବେ। ସେଟା ହେଲା ଚୂଳା ପ୍ରୀତି। ଚୂଳା ପ୍ରୀତି। ରାଇ ବୋଇଲେ, ପ୍ରଭୁ, ଏନ୍ତା ଗୁଟେ ଯୁଗଟେ କର, ଏନ୍ତା ଗୁଟେ ଯୁଗଟେ ହଉ, ଆର୍ ସେଇ ଯୁଗରେ ଆମେ ଚୂଳା ପ୍ରୀତି ଘା କର୍ମା ବୋଇଲେ। ଏ ମା, ତୁମେ କାଁ ବୋଇଲ? ମୁଇଁ ବୋଇନି ଇ ଯୁଗେ ନି ହେଇପାରେ। କେନ୍ ଯୁଗେ ସେ? ଆଗ ସୁବାହୁ ତୋପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ବେଗ ମାଇ ଭଣୟା। ଆଗ ସୁବାହୁ ତୋପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ବେଗ ମାଇ ଭଣୟା। ଏ ମା। ଚୂଳା ପିରତି ହେବ ବଡ଼ ମଜା। ଆଚ୍ଛା, ଆଚ୍ଛା। ଆଗ ଆଗ ବଂଶୀରେ ଜାଣିବା ମାଇ ଭଣଜାରେ ଆମ୍ଭେ ପତି ପତ୍ନୀ ଜାଣ। ଆରେ ଗୋପଲ ଲୋକାନ ଜାଣଛ ଯେ ରାଧା କୃଷ୍ଣ ଏଟା ମାଇ ଭଞ୍ଜା ବୋଲି କରି। ସତ୍ କଥା। ରାଧା କୃଷ୍ଣ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରୁ ତାଙ୍କର କଥା ଦେଇଥିଲେ ବୋଲି ସେମାନେ ଚୂଳା ପ୍ରୀତି କବାର ଲାଗି ମାନ୍ୟ ବଦଲେଇ ଦେଇଛନ୍। ହେଲେ ମାନ୍ୟରେ ଆମେ ସ୍ତ୍ରୀ ପୁରୁଷ। ଖାଲି। ଆଗ ବିଧାତା ଲେଖନ କେ କରିବ ଆନ। ଆଚ୍ଛା, ଆଚ୍ଛା, ଆଚ୍ଛା। ଭଣେ ଅଧମ ବିପିନ ପ୍ରାଣ ଧନ ଗୋ, ରାଧା ଠାରେ ମନ ମନ ଗୋ। ସଜନୀ, ଉଏ, ଉଏ। ତମର କଥା ତ ମୁଇଁ କହିଦେନି, ତାହେଲେ ଘାଜ ମୋର ମାଇକେ ଆନିଦେବ। ଏ ବାବୁ ଗା। ଓ ଗୋ। ତୁଇ କେନ୍ତା ହେନ୍ତା ବସୁ, ମନେ ଛେକି ନାଇଁ ହେବୁ ପିଲାନେ, ମୁଇଁ କଥାବାର୍ତ୍ତା ଭୁର୍ତି ସୁତେକିରି ପାଞ୍ଚଟା ଦର ମାଗମି ବି ନା ଗୋ ବାବୁ। ହଁ ଗୋ। ଯେ ମୁଇଁ ଜାନା ବେଲେ ତାଣା ଦେଇ ପାରବ? ଇ ଗୁଟେ କଥା ଯଦି ଆଘରୁ କହିଥିତ ବଏଲେ, ହେ ଗାଡ଼ି ଯେନ୍ ପଲେଇ ଗଲା, ହେ ଗାଡ଼ିରେ ମୁଇଁ ଅନେଇ କରିଥିତି କି ନି, ଆଇଲା ବେଲକେ ନେଇକିରି ଯାଇଥିତ। ମୁଇଁ ଯେ ଦେବା। ଫେନ୍ ଦିନେ ଲେଟ୍ ହେଇଯିବା। ମୁଇଁ ଦେବା କି ନାଇଁ ଦେବା ବୋଲି ଅବସର କିରି ନାଇଁ ମାଗୁଥାଇ ଦେଖ ତ। ତୁମେ ଜାଣା ବଲବ ତାଣା ଦେମି। ଯେ ଲେଖିକିରି ଦେମି। ଜାଣା ବଲବ। କି କହିଦେମି? ଗୁଟେ କାମ କର, ଲେଖିକରି ଦିଅ। ଲେଖିକିରି? ହଁ, ହଁ। ଆଗା ବାଦଲର ବାପା। ଆତେ ଧର, ଇଟା ଜାଣା ଜାଣା ଲେଖା ହେଇଛି, ତାଣା ତାଣା ଆନିଦେବ। ଲିଷ୍ଟ। ଧନ୍ୟବାଦ ଗୋ ତୁତି ଲିଷ୍ଟ କରବାର ତ। ତଲେ ଶୁଇବୁ କାଁ ସାକୁର ପାକୁର ନା ଗୋ। ହଁ, ହଁ। ଯେ ସଜନୀ, ଇ ଲିଷ୍ଟଟା ଧରିକିରି ମୁଇଁ ମଥୁରା ବଜାର ଯାଉଛେ, ଆର୍ ତୁମେ ରାଧାପୁର କେ ଯାଅ। ଯେ କେନ୍ ଥିବ ମୋର ଆଇଲା ବେଲକେ? କେନ୍ ଆଡ଼େ ଥିମା ବୋ? ମୁଇଁ ଥିମି ସେ ଅମରି ଭୁନିଆ ଭିତରେ। ହେନକେ ନାଇଁ ଯିବୁ, ଡେଁଡ଼ୋ ସାପ ଖାଲି ଥିସନ୍ ଏଡ଼େ ଏଡ଼େଟା। ଏଟା ତ ଡେଁଡ଼ୋ ସାପ ମାନଙ୍କୁ ଧରି ଧରି ପୁଡ଼େଇ ପୁଡ଼େଇ କରି ପିଲା ବିୟର ଧରି କରି ଆଇବା ସାଡୁ। ଇଏ ମା ଦେଖୁଛୁ। ଯେ ସଜନୀ, ମୁଇଁ କେନେ ଥିମି ଜାନଛ? କେନେ? ଏ ତୁମେ ନାଇଁ କଲେ ନାଇଁ ଚଲେ। ହେ ଗୋ, ମୁଇଁ ତ ଯାଉଅଛେ କଲେ କଲେ। ଏ ତୁମେ ନାଇଁ କଲେ ନାଇଁ ଚଲେ ଗୋ। ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ କେନ୍ କୁଲକେ ଢୁଣ୍ଡେଇ ଯିମି ଏତ୍କି ଖରା? ହେ ଯମୁନା କୂଲେ ଯଦି ମତେ ଭେଟ ନି ପାଇବ, ମୁଇଁ ତ ବସିଥିମି କଦମ ତଲେ। ଆର୍ ବାଚ୍ଚା ଯଦି ମତେ କଦମ ତଲେ ନି ଦେଖବ, ହେ କଦମ ଗଛ ଟିପିକେ ନିହାକବ ଚଢ଼ି ଯାଇଥିସି ଆର୍ ଦିନ ବେଲିଆ ବି ତୁମ ପରି ବଇଥିସି। ଟିପିକେ ଦେଖବୁ। ଇ ଟିପିକେ ଦେଖ। ଏ ଦେ ଟିପିକେ ଦେଖ। ଦୁତି ଗୋ, ଏ ତୁମେ ନାଇଁ କଲେ ନାଇଁ ଚଲେ। ତୁମେ ନାଇଁ କଲେ ନାଇଁ ଚଲେ ଗୋ, ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ ତ ବସିଥିମି କଦମ ତଲେ ଗୋ ରାନୀ, ମୋର୍ ମାଇ କେନ୍ ବଲେ ରେ ଗଲେ। ମୁଇଁ ତ ବସିଥିମି କଦମ ତଲେ ଗୋ ଦୁତି, ମୋର୍ ମାଇ କେନ୍ ବଲେ ରେ ଗଲେ। ମାମୁ, ହଁ, ଦେ ପିଲା ଗଲା ଗୋ, ହେଲେ ବଢ଼େ ଚିରକେଲ ତା କାମ ଛେ, ଦେଖ ତ ଥୁତନା କେ।